ଆରେ ଟିକେ ଅଟକାବୁ ବୋ। ଝାଡ଼ା ଟିକେ ଲାଗୁଛେ, ନନିଆ ଅଟକାବୁ ଟିକେ। କାଁ ହେଲା? ନାଇଁ, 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 ରହ। ଇନେ ଯିବୁ? ଇନେ ଯିବି ବୋ, ନନିଆ ତ ଇନେ ଅଛି ନା। ନା ବୋ, ତୁଇ ଘରେ ନି କରୁ କାଏଁ ଲାଟ୍ରିନ୍ ଥି? ଲାଟ୍ରିନ୍ ଥିଲେ ତ ବୋ। ଓ, ନି ନା? ହଁ, ଯା ତ ଯା, କରିକିରି ଆ। ଜଲଦି ଆଇବୁ, ହେଁ? ଆସି ମୁଇଁ, ହେଁ? ହଁ। ଜଲଦି ଆଇବୁ, ହେଦି ଯା, ହେଦି ଜଲଦି ଜଲଦି ହେବା। ଇନେ ଝୁଇଁଟେ ବୋ। ହବୁ ଯେ ଡେଗି ଦେବ। ପଡ଼ି ପୁଡ଼ା ଗଲେ କେନ୍ କେନ୍ ଦି କିଏ ଦେଖବା? ସତ୍ କହୁଛୁ। ପଲାସି ସିଆଡ଼ୁ କିନ୍ଦ୍ରିକିରା। ହଁ, ଯା, ଯା, ଯା। ଏନା ଥିବୁ। ତାକେ ଦେବେ କି ପଲାବି ବୋ? ଏନା ଥାବୁ। ଏନା ଥିବି। ହଁ, ଏନା। ଇ ବେଟା କିନି କେତେ ଖାଏସି ଯେ। ଓହୋ ହୋ। ନି କହ ହୋ, କାଣା କାଣା ଖାଉଛେ ଯେ କିନି। ଜଲଦି ଆଇବୁ। ଇଏ କେତେ ହକ୍ସି ଯେ କିନି। ଟିକେ ଆଗେ ଦିନୁ ବୁଲି ବୁଲା କରି ଟିକେ ଆସି। ହଉ ନି ହଉ, ଟିକେ ଆଗାଡ଼ୁ ଟିକେ ବୁଲିକିରି ଆଇଲେ ଭଲ୍ ଲାଗ୍ବା। କିଏ ଟାକିଥିବା, ଟିକେ ବୁଲିକିରି ତ ଆସି। ଉଠ, ଉଠ, ଉଠ। ହ୍ୟାଲୋ, ହ୍ୟାଲୋ। ଉଠ, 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 ଉଠ। ଏନ୍ତା ହେ, ଟିକେ ଟାକବୁ ବୋ କହିଲି ଯେ ନି ଟାକଲା। କେନ୍ତି ପଲେଇଗଲା। ବୁଆ, କେନ୍ତି, କାଣା ହେଲା କି? ହେଁ? କିଛି କହ, ତୁମର ନାଁ କାଣା? ତୁମେ କେନ ରହ? ବୁଆ, ତୁମେ ଇନେ କାଁ କରୁଥିଲ ଏ ଜଙ୍ଗଲେ? ହ୍ୟାଲୋ, ତୁମର ନାଁ କାଣା? ପୁରା ପୁରକସ୍ ଝାଡ଼ା ଟିକେ ଲାଗୁଥାଏ। ଇ ବୁଆ। ଇନେ କାଁ କରୁଛେ ବେଟା? ଟୁକେଲ୍ ଟେ କି କେନ୍ତା? ବେଟା କାହେଁ କରଲା ଗା ଇଏ? ମଝା ଜଙ୍ଗଲେ କେନୁ ଏଟା ଗୁଟେ ପଲେଇ ଆସ ଯେ ଲାଗ୍ବା। ବା, କାଁ କରୁଛୁ ବେ? ଟୁକା ସଙ୍ଗେ କାଁ କରୁଛୁ ତୁଇ? ଆଏ? କାଁ କରୁଛୁ ବେ ଇନେ? ନି ବୋ, ମୁଇଁ ଗାଡ଼ି ଦିନ ଆଇଲି କି ନି? କେନୁ ଆସ୍ଲୁ? ହବ ତକେ ହେନା ଛାଡ଼ିଦେଲି, ଆଉ ଏଦିନ ଆଇଲି କେ। ମତେ କାଁ କରି ତୁଇ ଛାଡ଼ବୁ ବୋ? ହେ ବୋ, ମୁଇଁ ତକେ ହେଠାନେ ଟିକେ ଛାଡ଼ି ଦେସି, ଆଉ ମୁଇଁ ଟିକେ ଏଦିନୁ କିନ୍ଦ୍ରି ବୁଲିକିରି ଆସି ବୋଲିକିରି କହେଲି। ଆରେ ବୋ ଯେ କିନ୍ଦୁରଲୁ ଯେ, ଇ ଟୁକେଲ୍ ନେ କାଁ କରୁଛୁ ତୁଇ? ଇ ଟୁକେଲ୍ ନେ? ନି ବୋ, ତୁଇ ତ ମୋର୍ କଥା ନି ବୁଝବା। ଯେତେଖୁନ୍ ମୁଇଁ ଆଇଲି କି ନି, ମୁଇଁ ଯେତେଖୁନ୍ ହେଦିନୁ ଆଇଲି, ତୁଇ ବୁଝୁଛୁ, ଗାଡ଼ିକେ ଷ୍ଟାର୍ଟ କଲି ଆଉ ମୁଇଁ ଆଇଥିବି। ଆଏ କି ନି? ହଁ, ହଁ, ହଁ। କି କିକ୍ ମାରଲି ଯେନ୍ଟା ବି ହଉ, ଯେତେଖୁନ୍ ମୁଇଁ ଇଠାନ୍କେ ଆସ୍ଲି, ମୁଇଁ ତ ବାଟେ ବାଟେ ଆଉଛେଁ ଗା। ବେଲେ ଇଏ କି ନି, କାଣା ହେଲା ଯେ କିଛି କହେବାର୍ ନି ଗା, ଆସିକିରି ମୋର୍ ଗାଡ଼ିନେ ଢୁସି ହେଇଗଲା। କେ ଜାନିଛେ ବୋ କେନ୍ତା କରଲୁ ଯେ ତୁଇ, ଭେଲ୍ କି ତୁଇ ଢୁସି ଢୁସା ଦେଲୁ ଯେ? ଆରେ ମୁଇଁ ନି ଢୁସି ବୋ, ତୋର୍ ମାର୍ କସମ୍ ୟାର୍, ମୁଇଁ ନି ଢୁସି। ମୋର୍ ମା କେ ନି କହେବୁ ବୋ। ଆଏଁ? ନି କହେବୁ, ମୋର୍ ମା କେ ନି କହେବୁ ବୋ। ତୋର୍ ମାଝିର୍ କସମ୍ ୟାର୍, ନି ଢୁସି ମୁଇଁ। ମୁଇଁ କେତେ ବିହା ହେଲି? ବିହା ନୁହେଁ ହୋ। ଆଉ? ଯଦି ହେଲୁ କେଲେ ତାର୍ କସମେ କହୁଛେଁ। ଆଏ କି ନି? ଯେ ନା ବୋ ହେ। ଭୋକ୍ ଭୁକା ବାହାଲ୍ କରୁଥିବା ବୋ, ହେତାକେ ପଚରା, ହେଥି ଲାଗି କିନି କଥାବାର୍ତ୍ତା ନି ଲାଗବାର୍ ବୋ। ହେ, ହେ, କହେଲୁ ଟା ବୋ। ଦେଖଲୁ, ମୁଇଁ ଜାନସି ବୋ, ଯେ ନା ବୋ। ହଁ। ଯେ ଗୁଟେ କଥା ଦେଖ ତ। କାଁଟା କହ? କେତେ ଆଟେ ଢୁସଲୁ ଯେ କୁର୍ତ୍ତା କୁର୍ତ୍ତି ଚିରି ହେଇଗଲା ବୋ। ନି ଢୁସିବୁ ଆଟେ। ଆଉ କେନ୍ତା ହେଲା ବୋ ଇଟା? ଆରେ ଆଟେ ଢୁସଲେ ଗାଡ଼ିଟା ନି ଗୁଣା ହେଇତା କେ ବୋ। ଦେଖ, ଚକାଚକ ଅଛେ ପୁରା। ହଇ ତ ଯେ, କେନେ ଭାଲ୍ ଇଠାନେ ଧରିଥିବା ବୋ। ହେଇଥିବା ଯେ, ଯୋଉ ଯୋଉ ନଉ ଚଲ୍, ଜଲଦି। ଚଲ୍। ହେ, ଯିବା ହେଲେ ତ ବୋ। ବସା ବୋ, ମୁଇଁ ଚାଲି ଚାଲି ଯିବି। ଆଏଁ? ବସା, ମୁଇଁ ଚାଲି ଚାଲି ଯିବି। ତୁଇ ଚାଲ୍ ଚାଲ୍ ଯିବୁ। କେନ ପଡ଼ି ପୁଡ଼ା ଗଲେ ଛିନବି ନା ବୋ। ହଁ, ହଁ, ଠିକ୍ କହିଲୁ। ଠିକ୍, ଠିକ୍। ଦେଖଲୁ ମୁଇଁ। ହ୍ୟାଲୋ। ହ୍ୟାଲୋ। ଏ କେନ୍ତା ବସାବି ବୋ? ଚମକି ହଉଛେ ଆଉ। ଧର୍ ବୋ, ଏନେ ବସା। ଦେ, ଚାଲି ଚାଲି ଆନ୍। ହଁ। ଆଉ ବସେଇ ଦେ, ଆଉ ଯା, ମୁଇଁ ଚାଲି ଚାଲି ଯାଉଛେଁ। ହଁ, ଠିକ୍ କହୁଛୁ। ଧର୍ ବୋ ତ ବଏଲା ଯେ। ହାତ୍ କେ ଧର୍ ବୋ, ହେଦିନ ନେ। ଓ, ହାତ୍ କେ ଧରବି? ଆଉ? ହଁ, ହଁ, ହଁ। ଯିବା ହେଲେ ତ ବୋ। ଯିବା ବୋ, ହେଦି ଘିଚି ଘିଚି ନେବୁ ବୋଇଲେ ନି ଯିବା କେଁ? ଘିଚି ଘିଚି ନେବି। ଆଉ? No, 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 no. ବା, ଏଟା କେନ୍ତା ଘିଚବୁ ଗୋ? ବଲଦ ଗାଡ଼ି ମତା ନି ଘିଚବ। ତ ଯିବାର ନି, କଲେ କଲେ ଘିଚ ହେଲେ ଯିବା। ଆ, ଜଲଦି ଆ। ଇବା, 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 ଏ ହେ। କାଁ ହେଲା ବୋ? ଏ, ଆଫରି ଦଉଛେ ବୋ। ହେଁ? ଇବା, ଆଉ ଟିକେ ଧରିଲା। ଜଲଦି ବସା ବୋ ଇନେ। ଇଟା ଆଫରି ଦଉଛେ ବୋ। ତ କେନ ଆଫରିସି କାଁ ବୋ, ଇନେ କଲେ କଲେ ବସାବୋ ନା ବୋ। ଏ, ବସା। ଚଲ୍, ଚଲା, ତୁଇ ଗାଡ଼ିକେ ଚଲା, ମୁଇଁ ଏଟାକେ ଧରିଛେ। ମୁଇଁ ଚଲାବି କେଁ? ହଁ, ତୁଇ ହେଲେ ବସ୍, ବସ୍, ମୁଇଁ ଏଟାକେ ନେଇକି ଜୁଗରଉଛେ। ବସ୍, ବସ୍। ହଁ, ଇନେ ବସ୍। ଛାଡ଼ ବୋ, ଛାଡ଼। ହେଲା। ରହ, ସିଧା କରସି ରହ। ଗାଡ଼ିକେ ସିଧା କରବ କି? ହଁ। ସିଧା କର, ନେଲେ ଧରମି ବଲୁ, ଟିକେ ଲୋକ ନି। ହଁ, ଚଲ, ବସା, ବସା। ହଁ, ବସୁଛେ। ହେଲା କେଁ? ହେଇଗଲା। ଷ୍ଟାର୍ଟ କରବୋ। ଗାଡ଼ିଟାକେ ସିଧା କରବୋ। ହଁ, ହଁ, ହେଇଗଲା, ହେଇଗଲା। ଚଲ୍, ଚଲ୍, ଚଲ୍। ନୂଆ ନୂଆ ଗାଡ଼ି ଚଲଉଛେ ବୋ। ଦେଖି, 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 ଏ, ମହାନ ଇଏ କରୁଛେ। ଦେଖି, ଦେଖି। ଇନେ ଠିଆ କରବୋ, ଇନେ ବସବାର ଜାଗା ଅଛେ, ଠିଆ କର ଇନେ। ଇନେ ଠିଆ କର, ଠିଆ କର। ହଁ, ହଁ। ଏନ୍ତା ଚଲାସି ଯେ ତ ସେ ନୂଆ ଡ୍ରାଇଭର ଶିଖଲା ଲେଖେ ଚଲାସି। ଆରେ, ଉତରି ଗଲା ଲୋ। ଆୟୋ ମା। କାଁ ହେଲା ବୋ? ଆବୁ, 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 ପଲଉଛେ, ପଲଉଛେ, ହଁ, ପଲଉଛେ। ଇନେ ବସା, କେନେ ଗୁଟେ। ଆହା, ଦିନ। ହେଲେ ଭଲ ବା, ହେଇଥିଲି। ସେଠାରେ ଯୋଉ, ତାର ଗୋଡ଼ ହାତ ଟିକେ ଧୋଇଦେବା। ଆଉ, ହେଲା ବା, ଯୋ। କାଁ କାଣା ଆଣିଛୁ କି ନି ଆନି? ଏ, ସତେ ବୋ, ଯା ବୋ ଦୁକାନ, ଆନବୁ କାଣା ରେ? ପଇସା ଦେ। ପଇସା ଦେବି। ହଁ, ଟିକେ ଧରିଥା, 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 ଧରିଥା। ହଁ, ଧରିଛେଁ, ପଇସା ଦେ। ହଁ, ହେବ ଦଉଛେଁ। କେ 10 ଦେବି, 20 ଦେବି, କେ 500 ଟଙ୍କା ଦେବି। ଏ, 500 ଟଙ୍କା ଆଣିଥିବୁ। ହଁ। ଆଏ କି ନି? ହଁ। ହଁ। ଆନବୁ ବୋ, ହେଟା ଦେଖବୁ ନି, ଏ କେନ୍ତା ହଉଛେ ଦେଖୁଛୁ କାଏଁ? ହଁ, ହଇ ବୋ, ମୁଇଁ ଆଉଛେଁ, ଆଉଛେଁ। ହଁ, ଇଠାନେ ହେଲେ ପାଏନ୍ ଅଛେ, ପାଏନ୍ ଅଛେ, ପିଇବୁ ଆ। ଇଠାନେ ପାଏନ୍ ପୁରା ଟିକେ କର୍ମା। ଆଇ ଦିଆ। ଆଇ ଦିଆ। ଧୀରେ ଧୀରେ, ଧୀରେ ଧୀରେ ଆ, ହଁ, ଧୀରେ ଧୀରେ ଆସ। ଧୀରେ ଧୀରେ ଆ, ଧୀରେ ଧୀରେ ଆ, ଦେଖିକରି ଆ। ଆ, ହେଲେ ତ ପାଏନ୍ ନି ନ, କାଁ କର୍ମା? ବେସ୍। ରହ, ମୁଇଁ ତୁଲୁଛେଁ। ହଁ, ଆ। ଆଇ ଯା, ଧରି ଦିଆ। ହଁ। ହଁ। ଆ ଦେ, ଇନେ ବସ୍। ଇନେ ବସ୍, ହେ। ଇନେ ବସ୍। ଇବା। ଇନେ ବସ୍, ହେତି କାହିଁ ଗଲୁ? ହେଲେ ପାଏନ୍ ଅଛେ। ଇବା। ଇନେ ବସ୍, କାହିଁ ଗଲୁ? ଏ ବୁଆ, ଏ ତ ବୁଡ଼ାଲା। ଏ ବୁଆ, ଏ ପାଏନ୍ ପିଇବା ଲାଗି ଏନ୍ତା ହଉଥାଏ କେଁ? ସତେ ତ ପାଏନ୍, ହଁ, ପି, ପି, ପି। ହେରା କହେ ଜାଗା ନା। ଓ, କୁନି ଏ ଗାଲି। କେନେ କହିପାରବା? ହଁ, ଠିକ୍, ପି, ପି। ବେଟା, ମହସୁସ୍ କରୁଥାଏ କେଁ? ହେଲା କାଁ ଗୋ? ଆସ, ଆସ। ଫେର୍ ଗୁଟେ ଡେଗି ଲାଗ୍ବା କେଁ? ଓହୋ। ଏ ବୁଆ। ଭୋକ୍ କରୁଛେ? ଓହୋ, ହଁ, ହଁ, ଭୋକ୍ କରୁଛେ ତ? ଖାଇବୁ ତ? ବାକି ସବୁ ଦେହ ହାତ୍ ଗୋଡ଼ ଠିକ୍ ଅଛେ ତ? ଆର୍ ହେତେଖୁନ୍ କେନ୍ତା କହି ନି ପାରୁଥିଲୁ? ଓ ହଁ, ଠିକ୍ ଅଛେ, ଠିକ୍ ଅଛେ। କେତେ ଖୁନ୍ ଆଏବା ସେ? ହଁ, ଠିକ୍ ଅଛେ, ଠିକ୍। ଇନେ ବସ୍ ତ ଟିକେ ବସ୍, ଇନେ ବସ୍ ଟିକେ ଭଲ୍ ଲାଗ୍ବା, ବସ୍। ମୁଇଁ ପଠେଇଛେଁ, ହେଁ, ବସ୍, ବସ୍ ଟିକେ ବସ୍। କେତେ ଦୂର? ଓହୋ, ଇବା, ଆ ବୁଆ। ଯାଉଛେଁ ବର। କେନ୍ତି ଢୁକେଇଛୁ ଯେ ତ ମତେ ଡର ଡର ଲାଗୁଛେ ବୋ। ଏ, ଆ ବୋ, ଭୋକ୍ କଲାନ ବଏଲାନ। ହେନ୍ତା କେଁ? ହଁ, ଆଉ ହେନ୍ତା ନୁହେଁ ତ କେନ୍ତା ଏ? ଓହୋ। ଆ, ଜଲଦି ଆ। ଇଟା ହେନ୍ତା ନି ଗନବୋ। ହେତାକେ ଦେଖା ଯେ ଯେନ୍ଟା ଖାଇବା ଖାଇବା। ଓହୋ। ହଁ। ଏ ବୁଆ। ଦେଖୁଛୁ, କେତେ ଭୋକ୍ କରୁଥିଲା ଯେ। କେତେ ଟଙ୍କିଆ ଆଗରେ ହେଟା? ଏ, 200 ଟଙ୍କା ବୋ, 200 ଟଙ୍କା। 200 ଟଙ୍କା। ହେ, 500 ଟଙ୍କାଟା ହେଲା କି ନି, ହେ ତିନିଟା ନା? ସରିଗଲା ବୋ। ଆଉ ଲାଗବା? ହଁ, ଆଉ ହେ ଦୁକାନ ଗଲା, ଆଉ ଦେବୁ କହ। ଆଉ ଦେବୁ କହେଲା? ହଁ, ବୋଇଲେ ହେ ହିସାବ ଥି କର୍ମା। ଏଇ, ବସ୍, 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 ବସ୍। ବସ୍ ହୋ ଟିକେ। ହଁ। ଦେଖୁଛୁ, କେତେ ଭୁକେ ଥିଲା ଯେ। ଏ, ହଇ ତ। ଇଏ କେନ ରେ ବୋ ଯାଇଛୁ? ମୁଇଁ କେନେ ଯାଇଛୁ, ଝାଡ଼ା ଯାଇଥିଲି କି ନି ଦେଖି। ହଁ, ହେଟା ଠିକ୍ କହିଲୁ ଯେ। ହଁ। ଇ ଢିସି ଦେଲା ତଖନ ମତେ କେନ ରେ ପଡି। ହେ ବୋ, ବାଜିନ୍, ବାଜିନ୍, ବାଜିଗଲା ଯେ ହେନ୍ତା କାହିଁ କହୁଛୁ? ଆରେ, କେନ୍ କହେନି ତ ବୋ କିଛି, କାଁ ହେଲେ ପଚରାବି କହୁ? ଏ ହେ, ମୁଇଁ କେନେ ଆସିବ ଟିକେ। ଇବା, କାହିଁ ଯିବୁ ବୋ? ଆସିବ ଟିକେ ବୋ, ନେ ଖାଇ ତ ନିହା ସାରେ ବୋ, ପଲେଇ ଆବି, ସାଙ୍ଗେ ସାଙ୍ଗେ ପଲେଇ ଆବି, ତୁଇ ଚିନ୍ତା ନି କରବୋ। ଦେଖ ତେନେ ଦେଖ, ଯାଉଛୁ ତ, ବଡ଼େ ଖୁନୁ ଆଇବୁ ହେଲା। ସାଙ୍ଗେ ସାଙ୍ଗେ ଆବି ବୋ, ବଡ଼େ ଖୁନୁ, ବଡ଼େ ଖୁନୁ କାଣା କସନ୍ ବୋ ହେଟା? ଓ, ଏକା ଖାଏ ବୋ, ସେକେଣ୍ଡ ଏଟା କସି। ଓହୋ, ହଁ, ତା କାଁ? ହଁ, ଯା। ହଁ, ବୋଇଲେ ମୁଇଁ ଆଉଛେଁ, ସାଙ୍ଗେ ସାଙ୍ଗେ ପଲେଇ ଆବି, ହେଁ? ସାଙ୍ଗେ ସାଙ୍ଗେ ଆଇବୁ ଦା, ଲେଟ୍ କରବୁନି। ସାଙ୍ଗେ ସାଙ୍ଗେ ପଲେଇ ଆବି ବୋ। ଇତାର ଖାଇ ନି ସାରବା କେ ପହୁଞ୍ଚବୁ। ଖୋ ପଛେ ଖାଇ ନି ସାରେ। ହଁ, ହଁ। ହଁ, ସାଙ୍ଗେ ସାଙ୍ଗେ। ହଁ, ଯା ତେନେ, ହେଁ? ମୁଇଁ ସାଙ୍ଗେ ସାଙ୍ଗେ ପଲେଇ ଆବି ବୋ। ହଁ। ସାଙ୍ଗେ ସାଙ୍ଗେ। ଇ ବେଟା ଆଏବା କି? ସାଙ୍ଗେ ସାଙ୍ଗେ ବୋ, ସାଙ୍ଗେ ସାଙ୍ଗେ। ଆଇବୁ ହେ? ଆଇବା, ସାଙ୍ଗେ ସାଙ୍ଗେ ପଲେଇ ଆବି ବୋ। ହଁ। ସାଙ୍ଗେ ସାଙ୍ଗେ ପଲେଇ ଆଉଛେ, ହେଁ? ହଁ, ହଁ। ହଁ। ଏ ବା, ବଢ଼ିଆ ଖାଉଛେ। ମୁଇଁ ଗୁଟେ ଖୁଏଇଦେବି ଗୋ। ସେଟା କାଣା କରସି ରେ? ହଁ, ହଁ, ଖା, ଖା। ଆରେ, ଶୁନ୍ ତ। ଇଦି, ତୁଇ ଖାଉତା ହେ, ମୁଇଁ ଟିକେ ଇନ୍ହାଦେ ଟିକେ ଉଣ୍ଡି ଯିସି ନା। ବସି ନା ଟିକେ। ଆରେ, ତୁଇ ଖାଉତା ଇନେ ଟିକେ, ମୁଇଁ ବସି ଦେସି ନା। ହେଁ? ହଁ। ହଉ, ହେଲା। ଇନେ ଟିକେ ବସି ତ। ଶୁଇଲା କି? ଶୁଇଲା ଲେଖେନ୍ ଲାଗୁଛେ। Oh, no, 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 no. ଭାଗ୍ସେନ୍ ଉପାସକେ ତ ପାଇଲି। ସେ ଖାଇସାରଲା କି? ଇ ବା, ଏ ବେଟା କାହିଁ ପଲେଇଗଲା? ଇ ମାନେ ଖାଉଥିଲା କାଞ୍ଜି? ଏ ବେଟା ସେ କୁନ୍ଦି କାହିଁ ଗଲା? ଇ ବା, କେନ୍ତି ପଲେଇଗଲା ସେ କୁନ୍ଦି? ଇ ବା। ଏ ନା ବେ, ଏ ଡୁଗୁଲୁ। ଡୁଗୁଲୁ। ସେ ଡୁଗୁଲୁ ବି ନି ଦିଶବା, ସେ କୁନ୍ଦି ବି ନି ଦିଶବା। ଏ ଡୁଗୁଲୁ। ଇ ବୁଆ କାହିଁ ଗଲେ ବା? ଇ ବୁଆ, ମୋର୍ ପର୍ସ ବି ନିନ କାଞ୍ଜି। ଏ ଦା। ସବୁ ଆନଲୁ ତ ପଇସା ପୁଇସି? ହଁ, ସବୁ ଅଛେ। ଦେଖୁ, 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 ଦେଖୁ। ଓହୋ, ପୁରା ମାଲଦାର ପାର୍ଟିଟେ ଥିଲା। ପସ୍ତେ ହେବା ପିଲା ପୁରା। ଆଉ ଗୁଟେ ତ। ଯୋ, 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 ଯୋ। ଉଠି ଯିବା ଫେର୍। ଆଉ ଗୁଟେ ବଖରା ବନା, ଆଉ ଗୁଟେ। ହଁ। ଯେ ରହ ଟିକେ। ସାଙ୍ଗ ଆଉ ଗୁଟେ ବନାସି। ହେନୁ ଯିମା। ହେତାର ଗାଡ଼ି ଚାବି ଫେର୍ ମୁଇଁ ଆନି ପକେଇଛେଁ। ଚଲ୍, ଚଲ୍, ଯାଉଁ ତନେ। ଇଟା ଧରି ଉଡୁ। ଆଉ ଗୁଟେ ଖୁଜି ଲାଗ୍ବା। ଏନ୍ତା ହେଲେ ତ ପୁରା ମାଲଦାର ପାର୍ଟି ହେଇଯିମା ପୁରା। ତ ଭାଗୁଛୁଁ। ବସ୍, ବସ୍, ବସ୍। ଚଲ୍, ଚଲ୍, ଚଲ୍। ଗାଡ଼ି ଚଲା କାଏ। ହେ ଗାଡ଼ିଟା ମୋର୍ କେ ଷ୍ଟାର୍ଟ କରୁଛେ ଏଟା? ଏ ହେ, ଇ ବୁଆ। ହେ କେ କିଏ ଆନଗା? ଏ ବୁଆ, ମୋର୍ ଗାଡ଼ି କେଭେ ନେଇଗଲେ କାଁଜି? କୋ, କୋ। ଏ ବୁଆ, ବୁଲି ରେ, ଏ ବୁଆ। Oh, no, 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 no.